ໄມ່ເຈີກັນນານ ຄິດເຖິງຈັງເລີຍ. ສະຫວັດດີຄ່ະ ສະບາຍດີພີ່ນ້ອງຈ໋າ ສະຫວັດດີຄ່ະ. ສະບາຍດີ ສະບາຍດີຍາມຄ່ຳ. ຂອບຄຸນນະຄະ ທີ່ທຸກຄົນທີ່ຍັງຄິດເຖິງເຮົາສອງຄົນ ຢາກໃຫ້ເຮົາວິດີໂອຄໍ ຖ່າຍຄລິບ ແລ້ວກໍລົມກັນເນາະຈ໋າເນາະ. ຫຼາຍຄົນກໍບອກນາງຕັ້ງແຕ່ອາທິດກ່ອນແລ້ວ ກໍມື້ນີ້ກໍເປັນມື້ດີສຳລັບອີກມື້ໜຶ່ງເນາະ ສຳລັບນາງກໍໄດ້ ກໍເຫັນຫຼາຍໆຫຼັງບ້ານແຊັດມາບອກ ຄຸຍກັບບ່າວເສືອໜ້ອຍ ວັນນີ້ເປັນວັນດີຂອງເທີນະ ອະໄລຢ່າງເງຍ. ສຳເລັດໄປບາດກ້າວໜຶ່ງແລ້ວເນາະ ກໍດີໃຈນຳ ໄດ້ເສົາເຮືອນໄປລະ. ແມ່ນ ເລີ່ມນັບໜຶ່ງແລ້ວເດ້ບັດນີ້ນ້ອງ. ແມ່ນ ເຮັດຫຍັງ ໄປໃສຫຍັງ ການເຊັບກໍຕ້ອງເຊັບ ພະຍາຍາມເຊັບຕົວເອງຫັ້ນແຫຼະພີ່ນ້ອງ ເຊັບ. ໄດ້ຫຍັງກິນທາງພຸ້ນ? ເຮັດຂົ້ວຜັກໃສ່ຊີ້ນໝູ ແລ້ວກໍແກງດູກໝູ ແກງຈືດດູກໝູ ກິນກັບເຂົ້າຫຸງ. ທາງພຸ້ນ ຂົ້ວຜັກ ຫຼາຍຄົນກໍຊິຍັງບໍ່ຄ່ອຍຄຸ້ນຫູນະຈ໋າເນາະ. ຖ້າຢູ່ໄທກໍເປັນຜັດຜັກໃສ່ໝູ ຜັດຜັກໃສ່ໝູຈັ່ງຊີ້. ບ້ານເຮົາ ບ້ານຢູ່ລາວກໍຊິເອີ້ນວ່າຂົ້ວ ຂົ້ວໝູ ຂົ້ວໃສ່ຜັກ. ຂ້ອຍໄປກິນໝູກະທະກັບເຂົາ ບ່າວເອື້ອຢູ່ບ້ານ ເພິ່ງອອກມາຕະກີ້ ເພາະວ່າເອື້ອຍເພິ່ນລ້ຽງວັນເກີດຍ້ອນຫຼັງສອງເອື້ອຍນ້ອງເດ້ ນາງແສງກັບນາງວັນ ກໍເລີຍເຂົ້າໄປກິນນຳເຂົາເຈົ້າ. ເອື້ອຍຄົນທີ່ຊື້ຕູບໃຫ້ແລ້ວ ມື້ນີ້ເພິ່ນ ລາວກໍ ໂອ້ຍ ລາວກໍໃຫ້ຄ່າກັບເຂົ້າ ຄ່າເສົາຢູ່ເດ້ ເອື້ອຍທີ່ຊື້ຕູບໃຫ້ນະ. ກໍຂອບຄຸນນະຄະ ທີ່ທຸກຄົນຢາກເຫັນວັນນີ້ສັກທີ. ກໍຕື່ນເຕັ້ນພີ່ນ້ອງ ນາງຖ່າຍຄລິບແລ້ວ ມື້ນີ້ກໍຍັງຈົນອົດເອົາເດ້ນະ ບໍ່ໃຫ້ເຫັນຊື່ໆເດ້ນະ. ຂະໜາດເຫັນແຕ່ເສົາເດ້ນະ. ອຸ້ຍ ເຮົາກຳລັງທຳອະໄລເນາະ ຄວາມຄິດນະ ເຮົາກຳລັງເຮັດຫຍັງຢູ່. ມື້ຄືນ ແລ້ວກໍອອກຈາກນີ້ແລ້ວກໍລົງໄປ ຕະກີ້ລົງໄປກິນທານກັບໝູ່. ໂອ້ຍ ຂໍເວົ້າເດີ ຂໍເວົ້າເດີພີ່ນ້ອງເອີຍ ນາງເກີດມາກໍບໍ່ເຄີຍດອກ ບໍ່ເຄີຍແບບວ່າ ເຂົາເຈົ້າຂາດລົມຫາຍໃຈແບບຕໍ່ໜ້າຫັ້ນເດ້ ແບບແມ່ຂອງໝູ່ເຂົາເຈົ້າລົງມາແຕ່ສະຫວັນພຸ້ນລະ. ແລ້ວຊຸຂ້ອຍນັ້ນລົງໄປກັບນາງຂັນ ແມ່ຂອງເພື່ອນ ແມ່ຄູອະລະໄຊນະ ພີ່ນ້ອງຫຼາຍຄົນກໍອາດຊິເຄີຍເຫັນເພິ່ນເນາະ ເພາະວ່ານາງເຄີຍໄປຄຸກຄີ ເມື່ອກ່ອນກໍເປັນໝູ່ກັນແຫຼະ ໄປໆມາກັນແທບຊຸມື້ ເມື່ອກ່ອນ ຈາກເມື່ອກ່ອນເດ້ ມີຊຸມື້ແຫຼະ ເລີ່ມຫ່າງກັນ. ໄປນັ່ງບີບແຂ້ງບີບຂາໃຫ້ລາວຢູ່ ບາດນີ້ຂ້ອຍກໍຢ້ານນ້ຳຕາຕື້ນເນາະ ຢ້ານມັນບໍ່ໂອເຄກັບ ດຽວຄົນທີ່ເບິ່ງກໍບໍ່ໂອເຄເດ້ ເພາະວ່າໜ້າງານແບບນີ້ເຮົາເຄີຍຜ່ານມາແລ້ວເດ້ ແຕ່ກໍເລີຍອອກໄປຢູ່ໜ້າບ້ານ ໄປນັ່ງຫຼິ້ນຈັກແປັບໜຶ່ງ ແລ້ວລາວກໍເບິດບຸນລາວລະ ລາວກໍຈົນໃຫ້ແມ່ນ້ອງລິງມາສົ່ງເຮືອນ ມື້ຄືນນີ້. ມື້ອື່ນເຂົາເຈົ້າເອົາລົງ ມື້ອື່ນ. ໂອເຄ ເປັນຈັ່ງໃດເລື່ອງນ້ຳມັນທາງເມືອງ? ຍອມ ຍອມ ຂ້ອຍວ່າຢູ່ ຂ້ອຍວ່າຢູ່ ໄປວຽກເລີຍ ໄປວຽກໄດ້ເລາະໃສ່ນ້ຳມັນຫັ້ນ ໂອ້ ໃສ່ປ້ຳ ປ້ຳໃດກໍໃຫ້ໄດ້ໃສ່ແຕ່ 100,000 ກີບ 100,000 ກີບ ອັນນີ້ມັນກໍກຸ້ມໄດ້ແຕ່ 2-3 ມື້ໜຶ່ງ ບໍ່ໄດ້ໃສ່ຫຼາຍ ເຂົາບໍ່ໃຫ້ຫຼາຍ ເລາະຈົນເຈັບຫົວນະ ໄປວຽກຄຶດງໍ້ແຕ່ວ່ານ້ຳມັນລົດ ແຕ່ວ່າຊິຊອກໃສ່ນ້ຳມັນຢູ່ໃສ ຢູ່ປ້ຳໃດຈຶ່ງມີ ເຂົາປະກາດລົງເຟສວ່າ ປ້ຳນີ້ເປີດເດີ ກຳລັງມີນ້ຳມັນ ກໍຮີບຟ້າວໄປໃສ່ໄວ້ກ່ອນ ຄັນບໍ່ໃສ່ກໍບໍ່ມີນ້ຳມັນ ທ່ຽວວຽກທ່ຽວການອີກ ມັນເຈັບເສັ້ນຈົນບໍ່ກ້າໄປທາງໃດ ມີແຕ່ໄປທ່ຽວວຽກໄປ ແລ້ວກັບມາບ້ານ ໄປວຽກໄປ. ຂາກັບ ຄັນມີປ້ຳໂຕໃດເປີດກໍໄດ້ແວ່ໃສ່ ຄັນບໍ່ມີປ້ຳໂຕໃດກໍໄດ້ມາເຮືອນ. ຕື່ນແຕ່ເຊົ້າກໍໄປທໍຖ້າ ຖ້າມື້ໜຶ່ງກໍເປັນ 3-4 ຊົ່ວໂມງ. ອີກຢ່າງກໍ ອີກຢ່າງກໍບໍ່ແມ່ນຊິໄປເຕີມແລ້ວກໍເຕີມໄດ້ ມັນຕ້ອງລໍຄິວເປັນຄິວໆ. ແຖວປາກຊ່ອງນະ ເຂົາປິດໄປແທບຊິເບິດແລ້ວ. ນະຄອນຫຼວງທີ່ວ່າອຶດນ້ຳມັນຍາກທີ່ສຸດ ນະຄອນຫຼວງວຽງຈັນ ຫາໃສ່ຍາກ ແລ້ວກໍບໍ່ມີສາມາດແບບໃຫ້ທຸກຄົນໃສ່ໄດ້ຮອດເຕັມຖັງໄດ້ ໄດ້ແຕ່ບາງປ້ຳວ່າ ໃສ່ໄດ້ຮອດ ຄັນລົດຈັກໃສ່ໄດ້ 100,000 ຄັນວ່າລົດໃຫຍ່ໄດ້ໃສ່ 500,000 ບໍ່ ຫຼື 6-7 ແສນຊີ້ ເພື່ອໃຫ້ຜູ້ອື່ນໄດ້ໃສ່ນຳ. ແມ່ນ. ຍາກ ຊຸມື້ນີ້ຍາກກັນ. ຄັນວ່າປ້ຳໄດ້ເປີດວ່າຊັ້ນ ໄດ້ລໍຄິວພຸ້ນ ສຸດສາຍຫູສາຍຕາເດ້ ວ່າຂັ້ນຕ່ຳບໍ່ຕ່ຳ 3 ຊົ່ວໂມງ 4 ຊົ່ວໂມງນີ້ລໍ. ແລ້ວກໍເຂົາເຈົ້າເຫັນເຂົາເຈົ້າແຊກັນວ່າ ອັນກາງຄືນມາວ່າແມ່ນປ່າຊ້າ ໃຜກໍບໍ່ຢາກອອກຈາກບ້ານ ເພາະຫຍັງ ການສັນຈອນມັນກໍຕ້ອງໄດ້ໃຊ້ລົດ ຮ້ານອາຫານນີ້ແທບຊິບໍ່ມີຄົນເລີຍ. ງຽບ. ແມ່ນ ງຽບ ບໍ່ມີໃຜກ້າອອກເຮືອນ. ແລ້ວກໍດຽວນີ້ລົດໄຟຟ້າກຳລັງໄດ້ຂາຍດີ ແລ້ວກັບລົດ ພວກລົດໃຫຍ່ໄຟຟ້າ ຄົນກຳລັງເຮີໄປຊື້ ເພາະວ່າຫຍັງ ມັນບໍ່ມີນ້ຳມັນ ຂາດແຄນເດ້. ແມ່ນ ກໍຕ້ອງໄດ້ໃຊ້ລົດໄຟຟ້າ. ທົ່ວປະເທດລາວຂາດແຄນນ້ຳມັນ ຜູ້ໃດກໍຊິໄດ້ໄປຊອກຊື້ລົດໄຟຟ້າມາຂີ່. ຄັນບໍ່ຊັ້ນກໍຊິທ່ຽວວຽກທ່ຽວງານຈັ່ງໃດ ບໍ່ມີນ້ຳມັນ. ກັບມາເຮືອນມື້ນີ້ກໍເຫຼືອຂີດດຽວນ້ຳມັນ ເລາະໃສ່ຈັ່ງໃດກໍບໍ່ມີ. ຂາດແຄນແທ້ວ່າ ບາດນີ້ນ້ຳມັນກໍລາຄາແພງອີກບາດນີ້ ລິດໜຶ່ງ 40 ປາຍພັນ. ແມ່ນ ກ້າວກະໂດດເລີຍແຫຼະ. ຍັງຊິແພງຂຶ້ນອີກຄ່ານ້ຳມັນນີ້. ງຽບ ຕອນແລງກັບມາບ້ານແລ້ວກໍພາກັນງຽບ. ເທື່ອແຕ່ກີ້ຫັ້ນນະ ຕອນເຊົ້າໄປວຽກນະ ລົດຈະຕິດຫຼາຍ ດຽວນີ້ເຂົາມາ ຫັນມາຮ້ອງກອກໆ ຮ້ອງແທັກຊີ ລົດໄຟຟ້າ ມາຂີ່ລົດໄຟຟ້າ ເພື່ອປະຢັດນ້ຳມັນ. ບໍ່ແມ່ນເພື່ອປະຢັດນ້ຳມັນດອກ ມັນບໍ່ມີນ້ຳມັນໃສ່ຢູ່ລົດ ຈະເຮັດຈັ່ງໃດ ເຂົາຊິໄປວຽກໄດ້ ເຂົາກໍໄດ້ຈຳເປັນໄດ້ຮ້ອງກອກໆເອົາ ຮ້ອງລົດໄຟຟ້າທ່ຽວວຽກ. ອໍ ມີລົດກອກໆ ລົດໄຟຟ້າ. ແມ່ນ ຄືລົດສາມລໍ້ໄຟຟ້ານະ. ອໍ ຢູ່ວຽງມີລົດ ເຂົາຮ້ອງລົດກອກໆ. ໝູ່ຢູ່ຫ້ອງການນີ້ກໍໄດ້ຮ້ອງທ່ຽວເອົາທຸກມື້ ມັນບໍ່ມີນ້ຳມັນລົດໃສ່ລົດໃຫຍ່ລົດຈັກເຂົາເດ້ ໄດ້ຈຳເປັນໄດ້ນັ່ງລົດກອກໆໄປວຽກ ອາກາດກໍໄດ້ນັ່ງກັບ ມັນກໍສະດວກສະບາຍ. ຄັນຜູ້ໃດຕື່ນທັນ ມັນກໍຈະມີລົດເມໄຟຟ້າຄືກັນ BTS ກໍມີຄືກັນ ແຕ່ວ່າມັນຈະບໍ່ຮອດຈຸດບ້ານຂ້ອຍ ມັນຈຸດຢູ່ແຖວເສັ້ນແຄມຂອງ. ລົດໄຟຟ້າກໍມີ ລົດເມໄຟຟ້ານະ. ແລ້ວກໍເຈົ້າກໍອັນນັ້ນ ຊື້ແນວຢູ່ແນວກິນມາຕຸນໄວ້ແມ່ຍາຍແດ່ ຈັ່ງບໍ່ໄດ້ອອກໄປຊື້. ແພງ ຊີ້ນນັ້ນ ຊີ້ນໝູນະ ກະໂດດລາຄາຕົກຢູ່ 150,000 ລະ ໂລໜຶ່ງ. ເຄື່ອງຂອງແພງ ນ້ຳປູນ້ຳປາ ອີ່ຫຍັງກະເຄື່ອງຂຶ້ນ ຊີ້ນເຊິ່ງເຄື່ອງຂຶ້ນເບິດ. ເງິນທີ່ວ່າຕະຫຼາດນີ້ບໍ່ໄດ້ຫຍັງຫຼາຍຄືເກົ່າລະ ໄດ້ຢ່າງລະເລັກລະນ້ອຍໄປ. ຢ່າວ່າແຕ່ນ້ຳມັນແພງເລີຍ ເຄື່ອງມັນເຂົາກໍປັບລາຄາຂຶ້ນ ເພາະວ່າຄ່ານ້ຳມັນລົດເຂົາເດ້ ເຂົາໄປຊື້ເຄື່ອງຊື້ຂອງກໍບໍ່ຕິດອກ ແຕ່ວ່າ ແມ່ນ ຄືວ່າແຫຼະ ລັດຖະບານກໍເວົ້າຫຼາຍບໍ່ໄດ້ ແກ້ໄຂຫຍັງໃຫ້ບໍ່ໄດ້ຫຍັງ ພວກອັນ ໄດ້ແຕ່ອົດທົນສູ້ໄປນຳກັນແຫຼະ ຜູ້ໃດກໍໄດ້. ອາຫານຊີຟູດ ພວກອາຫານແບບຂ້າງທາງ ພວກເຂົ້າປຽກເຝີກໍຍັງຂຶ້ນ ຈາກຖ້ວຍ 30-40 ເປັນຖ້ວຍ 50-60 ພັນ ກ້າວກະໂດດຂຶ້ນ. ອັນນີ້ກໍຂຶ້ນໄປເບິດ. ນ້ຳດື່ມເຄີຍກິນຕຸກ 5,000 10,000 ນ້ຳດື່ມຕຸກນ້ອຍຕຸກໃຫຍ່ຫັ້ນນະ ກໍຂຶ້ນໂຕເປັນຕຸກ 15,000 ຕຸກ 20,000 ກໍມີ. ອັນນີ້ກໍຂຶ້ນໄປເບິດ. ຊິວ່າຫຍັງ ຊຸມື້ເງິນລ້ານໜຶ່ງນະພີ່ນ້ອງເອີຍ ເງິນລ້ານກີບນະ ເຂົ້າຕະຫຼາດໄດ້ຫິ້ວອອກມາ ຢູ່ໃນກິນຊ່ຳນີ້ແຫຼະ ເບິດ ໜ້ອຍດຽວ ໄດ້ໜ້ອຍດຽວ ເຮັດຫຍັງບໍ່ໄດ້ຫຍັງວ່າ. ດຽວນີ້ອັນ ຢາກໄດ້ແຕ່ນ້ຳມັນລົດເທົ່ານັ້ນແຫຼະ ຜູ້ໃດກໍໄດ້. ຄັນມີປ້ຳໃດເຂົາແບບສາມາດເອົາຕຸກໄປໃສ່ໄດ້ ເຂົາກໍແບບຕຸນນ້ຳມັນໄວ້ເພື່ອຄົນທ່ຽວວຽກທ່ຽວການ. ອັນນີ້ ໄປວຽກຍາມໃດກໍຈອບເບິ່ງນ້ຳມັນລົດເຈົ້າຂອງແຫຼະ ເອີ ກູຊິທ່ຽວໄປ ໄປກັບວຽກໄດ້ບໍ່ ກະວ່າຊິເບິດແລ້ວກໍໄປຊອກເລາະຊອກປ້ຳແລ້ວແມ່ນ ຕື່ນແຕ່ເຊົ້າໄປເລາະຊອກເບິ່ງປ້ຳໃດເປີດ ກໍໄດ້ລໍຄິວລຽນຄິວກັນ. ຄັນປ້ຳໃດເປີດແລ້ວກໍແບບປ້ຳນັ້ນແຕກນະ ຄົນໄປລໍຄິວ ຢຽດ ຄັນປ້ຳໃດເປີດ ຢູ່ປາກຊ່ອງນະ ແທບບໍ່ມີ ຖ້າໃສ່ສວຍໆແດ່ຈະປິດເບິດເລີຍ ປິດເບິດ ມັນມີ ຄືວ່າແຫຼະ ເທື່ອເຂົາຊິໄປສົ່ງຮອດພຸ້ນເນາະ ມັນກໍບໍ່ມີລະ ຂະໜາດຢູ່ນະຄອນຫຼວງເປັນຕົວເມືອງໃຫຍ່ກໍຍັງຂາດເຂີນລະ ຂາດແຄນລະ. ບາງຄົນກໍຍັງໄດ້ໄປໃສ່ຢູ່ໄທເອົາ ຢູ່ໄທກໍຍັງກຳນົດຄືກັນ ໄດ້ຄົນລະ 500 ບາດ ໃສ່ນ້ຳມັນລົດໃຫຍ່ກໍໄດ້ ອຶດແທ້ອຶດຢູ່ ອັນນີ້ເຂົາຮ້ອງວ່າສົງຄາມໂລກອີ່ຫຼີ ເອົາມາປາກແກງແຍກເງິນອັນໃດກໍໄດ້ ຊິວ່າຢາກອອກຈາກບ້ານເນາະ ບໍ່ກ້າອອກຮອດບ້ານດຽວນີ້ ຢ້ານນ້ຳມັນເບິດ ຢ້ານເບິດແລ້ວຊິບໍ່ມີລົດທ່ຽວວຽກທ່ຽວງານ ຄິດກັບນ້ຳມັນລົດຜູ້ໃດກໍໄດ້. ສົງຄາມກໍສົງຄາມ ອັນ ໝ່ອງອັນຜະລິດນ້ຳມັນ ເຂົາປິດ ເຂົາປິດອັນການຂົນສົ່ງນ້ຳມັນຄືຈົບ ຈົບເລີຍ ເຮັດເຮືອນກັບບາດນີ້ພີ່ນ້ອງເອີຍ ບໍ່ໄດ້ເຮັດເຮືອນຊ່ວງຂອງໝາກປາກແພງ ອີ່ຫຍັງກໍແພງ ໂຢ ແພງ ກຽມເບິ່ງໂລດແລ້ວ ຄູນສອງຄູນສາມຫັ້ນນະ ຄວາມມັນແພງ ຄູນໄປຫຼາຍເຕີບພຸ້ນແຫຼະ ຈາກລາຄານີ້ມັນກໍກະໂດດ ອື່ນອັນໃດກໍແພງ ແມ່ນ ເຮັດຫຍັງບໍ່ໄດ້ເດ້ ກັບຜູ້ໃດກໍໄດ້ອົດທົນສູ້ໄປນຳກັນຫັ້ນແຫຼະ ບັດເງິນເດືອນພັດແພງ ໄຄລະບໍ່? ຄ່າຄອງຊີບພັດແພງບັດນີ້ ເງິນກໍບໍ່ປັບຂຶ້ນອີກ ເຮັດຫຍັງບໍ່ໄດ້ ລັດຖະບານກໍແກ້ໄຂຫຍັງໃຫ້ບໍ່ໄດ້. ເຂົ້າໃຈພີ່ນ້ອງ ການເຮັດງານລັດງານນີ້ກໍເນາະ ເງິນເດືອນມັນກໍພໍໄດ້ແຕ່ຊື້ກິນໄປວັນໆ ຖ້າເຮົາບໍ່ມີລາຍຮັບທາງນອກເນາະ ທາງອື່ນນີ້ນະ ເພີ່ມເຕີມເສີມມານະ ຍາກ. ຂະໜາດບ່າວແກ້ວນະພີ່ນ້ອງ ເງິນເດືອນມັນຍັງແຄ່ນີ້ ມັນຍັງບອກວ່າແຄ່ກຸ້ມປາກ ຖ້າບໍ່ໄດ້ທາງອື່ນນະຄືຈົບ. ແຕ່ເຂົາມີໄດ້ລາຍໄດ້ລອບນອກເດ້ ຢ່າງບ່າວແກ້ວເດ້ ເຂົາກໍຍັງໂອເຄ. ກົກໄມ້ເປັນຈັ່ງໃດ? ໂອ້ຍ ລູກສາວຂ້ອຍເຂົ້າ ມັນກັດຕົ້ນໜຶ່ງ ຕົ້ນດອກໄມ້ ຈົນຢາກໄຫ້. ຕົ້ນບ່າວແກ້ວເອົາມາໃຫ້ມາຝາກນະ ແຕ່ຂອງເຈົ້າຕິດເບິດແລ້ວ ເລີ່ມງາມແລ້ວ ເລີ່ມແຕກຫຍ້າແລ້ວ. ເຂົ້າໄປໄດ້ຈັ່ງໃດ? ເຂົ້າໜ້າບ້ານ? ບໍ່ ໜ້າບ້ານຂ້ອຍປິດທາງພີ້ ທາງພີ້. ສະແດງເສົາຕັ້ງໄດ້ເບິດທຸກແລ້ວແມ່ນບໍ່? ແມ່ນ ຕັ້ງເບິດ 12 ເສົາ ເຫຼືອອີກສອງເສົາ ເຂົາບໍ່ທັນເອົາມາ. ມັນ ຍັງອີກສອງເສົາ. ແມ່ນ ມັນໜັກ ກໍເລີຍມື້ໜ້າມາອີກມື້ສອງມື້ນະມັ້ງ. ຕັ້ງແລ້ວເຂົາກໍຈຶ່ງຊິເທຄານແມ່ນບໍ່? ແມ່ນ ເທຄານແລ້ວຂຶ້ນຫຼັງຄາ. ກໍຊິບໍ່ແລ້ວກ່ອນຂ້ອຍໄປຫາເຈົ້າຫວາ? ເອີ ຄັນມັນກໍຂຶ້ນນຳຊ່າງຫັ້ນລະ ຂຶ້ນນຳອຸປະກອນ ຂຶ້ນນຳຊ່າງ ຖ້າເຂົາວ່າແລ້ວໄວກໍແລ້ວໄວ. ຕັ້ງເສົາເຮັດຫຍັງກິນແດ່ຊະ? ຂ້ອຍສັ່ງເປັດໃຫ້ເຂົາເຈົ້າເຮັດສູ່ເຂົາເຈົ້າກິນສອງໂຕ. ປີ້ງເປັດ. ມີຄົນມາກິນນຳຢູ່? ມີກະໝູ່ກຸ່ມເຂົານະ ເຂົານາງສີ ເຂົາບອຍ ເທົ່ານີ້ແຫຼະ. ແລ້ວລະວ່າເຮືອນບ່າວອອຍ ແລ້ວເບິດວັນນີ້ແລ້ວແມ່ນບໍ່? ເອີ ເຂົາເຂົ້າໄປແລ້ວ ເຂົ້າໄປຢູ່ບ້ານແລ້ວ ເຂົ້າຫວ່າງໃດນີ້ ຍ້າຍຂອງເຂົ້າໄປຫວ່າງໃດນີ້ແຫຼະ. ຄຸນຍາຍເປັນຈັ່ງໃດ? ສະບາຍດີເບິດທຸກຄົນຕິ? ບໍ່ມີໃຜເປັນຫຍັງຕິ? ແມ່ນ ຄຸນຍາຍກໍບໍ່ຢູ່ ຜູກເສົາໃຫ້ຊ້ຳ ໄປປະຕິບັດທຳຈັກຍາມໃດ. ລາວບໍ່ຮູ້ຕິວ່າຕັ້ງເສົາມື້ນີ້ຊະ? ຮູ້ ແຕ່ລາວ ເລື່ອງພວກອັນນີ້ລາວຄື ຖ້າທາງວັດມາລະຄືລາວຄືໄປ ລາວບໍ່ສົນວ່າໃຜຊິເປັນຫຍັງ ກະຖ້າລາວມີວຽກທາງວັດລາວຄືໄປໂລດ. ລາວປ່ອຍວາງທາງໂລກລະ ຊິວ່າລະກະ ແຕ່ບາງເທື່ອລາວກໍຍັງຈົ່ມຢູ່ໄດ໋. ໄປໄດ້ ຍາຍນອນລະ ພໍ່ກັບແມ່ ພາກັນເຂົ້ານອນເບິດແລ້ວ ກິນເຂົ້າແລ້ວກໍພາກັນເຂົ້ານອນເບິດທຸກຄົນ. ກາງຄືນ ມັນຮ້ອນ ຜູ້ໃດກໍອອກມານັ່ງຢູ່ນອກ ນອນຢູ່ໃນຫ້ອງຜູ້ໃດກໍໄດ້. ຂ້ອຍຢູ່ຄົນດຽວ ຂ້ອຍຍັງເປີດທັງແອທັງພັດລົມ ເດືອນນີ້ກໍເກືອບລ້ານພີ່ນ້ອງ ຄ່າໄຟນະ ສູງສຸດນະຄື 1.3 ລ້ານ ນີ້ເດືອນ 4 ກັບເດືອນ 5 ນີ້ຄືຫຼັກລ້ານຈ້າ. ຢູ່ເຮືອນກະແຕ່ລະເດືອນກະ ຄັນເປີດແອນຳກະ ເພີ່ມແອອີກກະປະມານ 7-8 ແສນຄືກັນລະ. ສ່ວນຫຼາຍກະເປີດແຕ່ກາງຄືນ ມານອນແລ້ວຈຶ່ງເປີດ ກາງເວັນກະບໍ່ສູ້ເປີດດອກ. ເພາະວ່າຢູ່ບ້ານເຈົ້າມັນທັງນັ້ນເນາະ ທັງນ້ຳກ້ອນແດ່ ທັງຕູ້ແຊ່ແດ່ ທັງເຮັດໄອຕິມແດ່ ມັນກະ ຕູ້ແຊ່ສາມເຄື່ອງ ມີແຕ່ເຄື່ອງໃຫຍ່ໆ ພີ່ນ້ອງເອີຍ. ປັ່ນໄອຕິມ ມັນປັ່ນເບິດມື້ເດ້ນີ້ ຍັງປັ່ນຢູ່ນີ້ນະ ເພາະ ຊ່ວງນີ້ແຫຼະໄດ້ຂາຍເນາະ. ແມ່ນ ມັນຮ້ອນ ມັນໄດ້ຂາຍ. ແມ່ນ ເຂົາເຈົ້າມາຮັບຫຼາຍເຈົ້າເດ້ ເຈົ້າມາຮັບຫຼາຍເຈົ້າ. ມື້ກ່ອນນີ້ໄປໃສ່ນ້ຳມັນ ໃສ່ນ້ຳມັນລົດ ຄົນກໍຜິດກັນອີກ ຜູ້ໜຶ່ງຢາກໝຸ່ນເຂົ້າກ່ອນ ຜູ້ໜຶ່ງກໍຍັງວ່າ ໂອ້ຍ ຈັ່ງວ່າ ເພິ່ນບອກວ່າພະນັກງານມານັ້ນ ມັນຕ້ອງຈັດລະບຽບດີໆ ບໍ່ຊັ້ນແບບ ຜູ້ວ່າຢາກໃສ່ ຜູ້ຢາກໃສ່ກ່ອນ ຜູ້ມານຳຫຼັງວ່າຢາກມາໃສ່ ໃສ່ກ່ອນ ກໍຊິວ່າຕົວເອງຟ້າວໄປວຽກໄປງານ ຂໍກ່ອນນະ ຂ້ອຍຂໍກ່ອນ ຂ້ອຍຟ້າວໄປຫາລູກ ຮັບລູກ ປະມານນີ້ລະພີ່ນ້ອງເອີຍ. ບໍ່ຢາກເກງໃຈຜູ້ມາກ່ອນລະ ໝູ່ລະຖ້າເປັນຊົ່ວໂມງ ໃສ່ກັນຍັງວ່າ ໂອ້ຍ ຊິຂ້າຊິແກງກັນເລື່ອງແນວນີ້ເນາະ ເຫັນກໍໄດ້ ຈົນບອກພະນັກງານໄປຫ້າມໃຫ້ໃຈເຢັນໆ ມັນກໍຕ້ອງໄດ້ໃສ່ຕາມຄິວຫັ້ນລະ. ຄັນເຈົ້າຊິຢາກມາລັດຄິວ ມັນກໍໂພດ ຜູ້ຖ້າກໍເພາະຜູ້ຖ້າ. ສົງຄາມໂລກຄັ້ງທີສາມ. ຖ້າຍັງເປັນແບບນີ້ອີກ ແຮ່ງຊິຍາກໄປທາງໜ້າ ຈັກຊິພາກັນຊິຢູ່ຈັ່ງໃດໄດ້. ແມ່ນ ບໍ່ມີນ້ຳມັນ ເຂົ້າໝາກປາກແພງບາດນີ້ ອາຫານທຸກສິ່ງທຸກຢ່າງຢູ່ບ້ານເຮົາແຮ່ງນຳເຂົ້າມາເບິດ. ແມ່ນ ບໍ່ມີອັນໃດທີ່ຜະລິດໄດ້ຢູ່ຂອງຕົວເອງ. ສິ່ງທີ່ຜະລິດໄດ້ກໍຄົນກໍບໍ່ນິຍົມກິນ ຄົນກໍນິຍົມກິນສິນຄ້ານຳເຂົ້າ ປະເພດເຄື່ອງປອກເຄື່ອງປຸງ ກຽມເບິ່ງໃຫ້ແມ ຊິຂຶ້ນໄປທາງໜ້າອີກ. ແມ່ນ ກະຊິດີແດ່ຈັກໜ້ອຍ ກະພວກທີ່ຢູ່ບ້ານນອກພີ່ນ້ອງ ແບບພວກທີ່ຫາຢູ່ຫາກິນປູກຝັງເນາະ. ຖ້າຢູ່ໃນເມືອງນີ້ຄືອອກຈາກເຮືອນກໍຄື ເຂົ້າໃຈ ກໍຄືຕ້ອງໃຊ້ເງິນເລີຍ ນ້ຳກິນ ນ້ຳດື່ມ ກັບເຂົ້າກັບນ້ຳ. ຕັ້ງແຕ່ຟືນດັງຖ່ານດັງພຸ້ນລະ ໄປຊື້ເອົາເບິດເລີຍ ອັນໃດກໍໄດ້. ແມ່ນ ແມ່ນ ຕັ້ງແຕ່ຟືນດັງ. ບໍ່ມີອັນໃດ ບໍ່ມີອັນໃດຊິບໍ່ໄດ້ຊື້ນະ ຄັນຢູ່ວຽງຢູ່ນະຄອນຫຼວງກໍໄດ້ຊື້ເບິດ. ຖ່ານດັງ ຟືນດັງ ຢູ່ພຸ້ນກໍຍັງເຮັດ ພໍມີເຮັດຖ່ານເຮັດນັ້ນ ພໍຍາມເຮັດລົງເຕົາກໍຍັງມີຖ່ານດັງ ຕັດໄມ້ເຈົ້າຂອງມາເຮັດຫັ້ນເຮັດ. ຖ້າຢ່າງບໍ່ມີແນວກິນ ບໍ່ມີແນວກິນແທ້ໆ ກໍປັ້ນເຂົ້າໂຮຍເກືອຈີ່ ຈົບເນາະ. ກໍເຂົ້າໃນເລົ້າກໍຍັງໂອເຄຢູ່ ຢ່າງພວກທີ່ຢູ່ບ້ານນອກ ພໍເຖິງພີ່ນ້ອງ ພໍເຖິງການໃຊ້ເງິນ. ອົາລົງປ່າມື້ອື່ນ ເທື່ອຂ້ອຍກໍບໍ່ໄດ້ໄປ ເພາະວ່າຂ້ອຍນະລົງໄປແລ້ວຂ້ອຍກິນທານນຳເພິ່ນແລ້ວ. ແຈກນະ ຊະສ່ວນມາກເຂົາກໍໃຫ້ມັນເລີຍ 3 ມື້ກ່ອນ ຖ້າຢູ່ໃນເມືອງເດ້ ຄືແຈກບໍ່? ຄືກັນ. ເອົາລົງມື້ນີ້ ມື້ອື່ນຂຶ້ນມາກໍແຈກ ເຮັດຕັ້ງກອງແຈກເລີຍ. ເພາະວ່າຫຍັງ ຄັນຢູ່ໃນເມືອງບໍ່ຄ່ອຍມີເວລາດອກ ຜູ້ໃດກໍຄາວຽກຄາງານ ແລ້ວເຮັດແລ້ວມັນ ເຮັດແລ້ວໄວເທົ່າໃດກໍດີ ເພາະວ່າມັນ ຜູ້ໃດກໍຕ້ອງໄດ້ໄປວຽກໄປງານ ບໍ່ມີຜູ້ໃດເອົາເກັບໄວ້ດົນ. ເອົາລົງ ຄັນຢ່າງ ຄືອັນນັ້ນ ລູກຂອງນ້າສາວເສຍຫັ້ນ ກໍໄວ້ທັງໝົດ ລວມທັງເບິດຫັ້ນເປັນ 5 ມື້ ທັງເພາະ ທັງທານນຳ ເອົາໄວ້ 2 ຄືນ ຄືນທີ 3 ສົ່ງສະການ ຕື່ນຂຶ້ນມາຄືນທີ 4 ກະແຈກ ມື້ທີ 5 ໃສ່ບາດແລ້ວກະແລ້ວເລີຍ ແລ້ວງານເລີຍ. ບໍ່ໄດ້ເຮັດຫຼາຍມື້ ບໍ່ໄດ້ແບບນັ້ນ. ຖ້າຢູ່ບ້ານນອກຄືເອົາລົງແລ້ວ ໃຫ້ມັນຜ່ານ 3 ວັນກ່ອນພີ່ນ້ອງ 3 ວັນກ່ອນ ແລ້ວເຂົາເຈົ້າຄ່ອຍແຈກ. ກອງນ້ຳເປັນຈັ່ງໃດ? ກອງນ້ຳ ໂອ້ຍ ຂ້ອຍ ໂອ້ຍ ຂຸມຫ້ອງນ້ຳທີ່ຂ້ອຍຂຸດໄວ້ນະ ມັນຊິເຄິ່ງແລ້ວ ມັນຊຶມມາຮອດພີ້. ແມ່ນ ມັນຊຶມ. ມັນຊຶມມາ. ແນວບໍ່ໄດ້ປູທາງລຸ່ມນຳນີ້ ມັນກໍຊຶມ. ແມ່ນ ຊຶມອອກ. ບັດຂ້ອຍເຮັດຫ້ອງນ້ຳ ຂ້ອຍຕ້ອງໄດ້ເທພື້ນມັນນຳ ຂ້ອຍຕ້ອງຄຸມຜາຢາງກ່ອນ ແລ້ວກໍຄ່ອຍເທ ຊັ້ນລະມັນຊຶມແນ່. ຊຶມອອກກໍບໍ່ໄດ້ດີນະ ຊຶມຖືກດິນ ດິນຊິຍຸບ ເນາະ ດິນເທິງໆເນາະ ທີ່ຖົມນັ້ນເນາະ. ຍຸບແທ້ ຍຸບ. ມີແຕ່ຢ່າຟ້າວປ່ອຍນ້ຳໃຫ້ມັນ ແມ່ນ ນ້ຳມັນແຫ້ງ ຈຶ່ງປ່ອຍອັນນັ້ນ ຈຶ່ງຫາຜ້າມາປູທາງລຸ່ມອີກ. ຊຶມອອກໄປນອກ ຊຶມໄປທົ່ວດິນເຮົາ ມັນດິນຍຸບກໍບໍ່ໄດ້ດີຄືກັນອີກ. ວ່າຖ້າເບິ່ງວັນຈັນ ຕະຫຼາດເຂມມະລາດ ວ່າຊິໄປຫາເບິ່ງລູກປາ ເຈົ້າວ່າເອົາລູກປາຫຍັງມາປ່ອຍ? ລ້ຽງປາເຂັງຫຼືປານັ້ນກໍໄດ້ ປາເຂັງ ປາ ກັບປາອີ່ຫຍັງເກາະ ປາທີ່ໃຫຍ່ໄວກໍມີແຕ່ປານິນ ປາຕະພຽນນີ້ແຫຼະ. ເອີ ປາຕະພຽນກັບປາເຂັງ. ຂ້ອຍສັ່ງປາແຂ້ວໄກ່ ປາແຂ້ວໄກ່ ປາໝູຫັ້ນນະ. ລ້ຽງມັນກໍຕ້ອງລ້ຽງຫຼາຍອະ ເພາະຄອງຂ້ອຍມັນເປັນຕົວຢູ ຢ່າງຄອງຂອງບ່າວອອຍມັນກໍຄອງແຄ່ຄອງເສັ້ນດຽວ. ກໍຊອກຜັກ ຕົບຜັກຫຍັງມາໃສ່ ເພາະມັນໄດ້ຮົ່ມ ໄດ້ມົ້ນ ໄດ້ສົ້ນ ໄດ້ນັ້ນນຳພ້ອມ ກັບເດດ ຄັນລ້ຽງອັນນີ້ ຄອງອັນນີ້ມັນຕ້ອງໄດ້ຫາແນວປັ່ນນ້ຳ ຄືແບບເປັນອົກຊີໃຫ້ມັນພ້ອມ. ແມ່ນ ເອີ ຂ້ອຍວ່າຊິບອກເຈົ້າ ໃຫ້ເຈົ້າ ເອີ ມີຢູ່ ແຕ່ລອງຖາມຫາເທົ່ານັ້ນດູ. ບໍ່ໄດ້ໄປເລາະຖາມເບິ່ງ ຍາກນ້ຳມັນລົດນີ້ແຫຼະ ຈຶ່ງບໍ່ກ້າໄປເລາະທາງໃດ ຊິເຈີໄປທາງໃດກໍຂີ້ຢ້ານ ຢ້ານນ້ຳມັນແບບເບິດ ແລ້ວກໍຢ້ານບໍ່ກຸ້ມຕົວເອງ ຈະໄປວຽກຫັ້ນນະ ມັນອຶດໃສ່ ຄັນນ້ຳມັນຫຼາຍປົກກະຕິຫັ້ນບໍ່ໄດ້ຢ້ານດອກ ຫົນທາງເລາະກໍໄດ້ ອັນນີ້ຊິເລາະໜ້ອຍໜຶ່ງແລ້ວ ໂອ້ ຈົ່ງໄວ້ນ້ຳມັນໄປວຽກດີກ່ອນບໍ ນ້ຳມັນແຮ່ງອຶດ ແຮ່ງນີ້ເຂົາແຮ່ງວ່າອີກ 2 ອາທິດພຸ້ນ ນ້ຳມັນຈັ່ງຊິເຂົ້າອີກ ເຂົາວ່າ ກໍຈັກວ່າຊິລໍຖ້າໄດ້ບໍ່ ຈັກວ່າຊິຊອກຢູ່ປ້ຳໃດອີກ ກ່ຽວກັບນ້ຳມັນນີ້ ປ້ຳແຖວບ້ານນີ້ບໍ່ມີ ພໍມີບໍ່ເມັດ ປູນໄດ້ໄປໃສ່ກັນ ບາງເທື່ອກໍໄດ້ໄປໃສ່ໄກໆພຸ້ນ ປ້ຳໄກໆ ຄືວ່າແຫຼະ ຜູ້ໃດທັນປະມູນໄດ້ຊື້ໄດ້ ເຂົາກໍຈຶ່ງໄດ້ເອົາມາຂາຍແຫຼະ ເຂົາກໍຢາກມີຂາຍມາຂາຍຢູ່ ແຕ່ມັນບໍ່ມີ ເຮັດຈັ່ງໃດໄດ້ຊະ ຢູ່ແຖວບ້ານກໍສອງສາມປ້ຳກໍຍັງບໍ່ມີ. ບັກເຜັດອອກໝາກຫຼາຍຢູ່ຫວາ ເຜັດ. ມັນຍັງບໍ່ ມັນຍັງເພິ່ງຈະແຕກກິ່ງ. ແຕກກິ່ງແຕກຍອດ. ແມ່ນ. ບັກເຂືອເດຊະ? ບັກເຂືອມັນອອກດອກແລ້ວ ກຳລັງອອກດອກ. ແຕ່ຂຽດ ພໍ່ໃຫຍ່ໄຂ່ວ່າ ໂອ້ຍ ທັງກາງຄືນມາກູລຳຄານສຽງຂຽດຮ້ອງໃນຄອງມຶງນະ ບລຶມ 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 ຂຽດໂມ້ ແລ້ວມັນລົງໄປແລ້ວມັນກໍຂຶ້ນບໍ່ໄດ້ຫັ້ນເດ. ແມງຈີຊອນກໍຫຼາຍ ແມງຈີຊອນກໍຫຼາຍ ມັນເໝືອນພະຍາງ. ຫາແນວຕັກມັນອອກແຫຼະ. ແມ່ນ ຕັກອອກ ບາງໂຕມັນກໍຕາຍ ຕາຍຈົມ ມັນຂຶ້ນບໍ່ໄດ້ ມັນກໍຕາຍ. ວັນຢຸດວັນເສົາພັກວຽກ. ອື່ນ ພັກວຽກ ແລ້ວກໍຊັກເຄື່ອງຊັກຂອງ ມ້ຽນເຄື່ອງມ້ຽນຂອງ ອະນາໄມເຮືອນອະນາໄມບ້ານ ຊັກເຄື່ອງໄດ້ທຸກໆວັນເສົານີ້ ເຮືອນເຈົ້າຂອງແດ່ ເຄື່ອງຕູ້ພໍ່ແດ່. ເດີ ທີ່ຍັງຖາມຫາ ທີ່ຍັງຄິດຮອດຄິດເຖິງບ່າວເສືອກັບອຳມາລາຄືເກົ່າ ທີ່ຍັງຄອຍເບິ່ງຄລິບ ຊັບພອດເບິ່ງຄລິບຕະຫຼອດ. ໂດຍ ຂອບຄຸນຈ້າ. ກໍເປັນບາດກ້າວໜຶ່ງລະ ແມ່ນ ກໍເປັນບາດກ້າວໜຶ່ງ ໄດ້ເສົາແລ້ວກໍດີໃຈລະ ໄດ້ເສົາກໍກຽມຕັດຫຼັງຄາ ກໍຈຶ່ງຫາເງິນຫາຄຳໃໝ່ ກໍຈຶ່ງໄປກໍ່ເກີ ກໍແຕ່ວ່າຈະຊິເອົາດິນບລັອກ ຫຼືດິນຈີ່ ຄືແບບເບົາໂອ້ຍ. ຂ້ອຍກໍວ່າຢູ່ ໃຈກໍຢາກໄດ້ດິນຈີ່ ເພາະມັນເຮັດໃຫ້ຫ້ອງເຮົາເຢັນ ຍາມແຕ່ວ່າລາຄາສູງ. ດິນຈີ່ແຕ່ວ່າສູງ ຈີ່ແຕ່ວ່າມັນລາຄາສູງກວ່າບລັອກ. ມັນກໍສູງຫັ້ນແຫຼະ ລາຄາສູງ ມັນກໍຊິແພງກວ່າດິນບລັອກຫັ້ນລະ ກ້ອນໜຶ່ງມັນຕົກ ມັນກໍຫຼາຍບາດຢູ່ ແຕ່ຟັງເບິ່ງກ່ອນ ເບິ່ງກະເປົາເງິນກ່ອນ ວ່າເຮັດຍົກໂຄງມຸງຫຼັງຄາແລ້ວ ວ່າມັນຊິສານຕໍ່ບໍ່ ວ່າຊິເທພື້ນບໍ່ ວ່າຊິໄດ້ກໍ່ບໍ່ ເບິ່ງກ່ອນ. ແຕ່ເບິ່ງໄລ່ລວມໆແລ້ວ ມັນກະ ເງິນມັນກະພະຍາຍາມເຊບຕົວເອງຢູ່ ແລ້ວກະມັນກະໄດ້ແຕ່ຍົກໂຄງມຸງຫຼັງຄາແຫຼະ ເງິນເດືອນມັນກະບໍ່ໄດ້ຫຼາຍພີ່ນ້ອງເອີຍ. ມັນກະພໍໄດ້ແຕ່ໃຊ້ ແຄ່ເຮົາເຊບຕົວເອງ ພະຍາຍາມບໍ່ໄປກິນໄປດື່ມໄປທ່ຽວໄປຫຼິ້ນຈັ່ງຊີ້ເດ້. ເຫັນຢູ່ວ່າ FC ດີອົກດີໃຈນຳ ເຮືອນກໍເປັນມື້ດີແດ່ ໝູ່ຄູ່ກໍດີໃຈນຳ ຫຼາຍຄົນຢູ່ວ່າໄປເຂົ້າເບິ່ງເຂົ້າຫຍັງຫັ້ນ ແລ້ວກໍເປັນບາດກ້າວໜຶ່ງຂອງເຮົາຫັ້ນແຫຼະ ເຮົາໄດ້ຕັ້ງເສົາເປັນເສົາເຮືອນ ຄ່ອຍເຮັດໄປ ຄືເຮືອນສາວວັນຫັ້ນແຫຼະ ຄືເຮືອນເບົາເອື້ອເບົານ້ຳແຫຼະ ເຮົາກໍເຮັດໄປເທື່ອເລັກເທື່ອນ້ອຍໄປ ຕາມກຳລັງຊັບ ກຳລັງຊັບເຮົາມີ ເຮົາກໍບໍ່ໄດ້ຟ້າວ ບໍ່ໄດ້ຟັງ. ແມ່ນ. ຢາກເຮັດໃຫ້ມັນແລ້ວແທ້. ພໍລະ ເງິນເຮົາ ເຮັດມື້ນີ້ກໍບໍ່ໄດ້ ເງິນທາງເຂົ້າເຮົາກໍບໍ່ໄດ້ມີທາງອື່ນ ບໍ່ໄດ້ຮັບທາງອື່ນ ພີ່ນ້ອງ ບໍ່ໄດ້ຫາແນວອື່ນ. ອຳມາລາເຄີຍຖາມບ່າວເສືອແລ້ວ ລອງຖາມເພິ່ນແລ້ວວ່າ ເຈົ້າລອງຄິດດູ ມາຢູ່ບ້ານຂ້ອຍ ຊິເຮັດທຸລະກິດຫຍັງ ຊິເຮັດຫຍັງ. ເພິ່ນຍັງຄິດບໍ່ອອກພີ່ນ້ອງ ລາວກໍຍັງຄິດບໍ່ອອກ. ແມ່ນຢູ່ ຫຼາຍຄົນອາດຈະໃຫ້ເຮັດແນວເສີມຫຍັງ ເສີມອີ່ຫຍັງ ນາງເຄີຍຜ່ານແລ້ວ ເປີດຮ້ານເສີມສວຍ ນາງກໍເຮັດມາແລ້ວເນາະຈ້າ. ຂາຍຂອງໃນຕະຫຼາດ ນາງກໍໄປເຮັດມາແລ້ວພີ່ນ້ອງ. ຊິເປັນຫຍັງ ລ້ຽງເປັດລ້ຽງໄກ່ຂາຍຄືໝູ່ບໍ ເລື່ອງໝູ່ບໍ. ອ້າວ ບັດຍາມນີ້ກໍເບິ່ງແນ່ນີ້ ໄລ່ບວກລົບຄູນຫານະ ເຈ້ສີກໍຕົ້ນທຶນກໍຍັງບໍ່ໄດ້ ນາງດອກໄມ້ນະຫຼຸບ 3 ລ້ານ ຢ່າງຢູ່ບ້ານເຮົາເພິ່ນກໍບໍ່ໄດ້ ຫຼຸບເງິນນະ ຂາຍໝູນ ບາງຄົນກໍບໍ່ໄດ້ຫຼາຍ ຄວາມຊິເຊື່ອແທ້ວ່າດອກ ແມ່ນ ເຂົາມາປັກແພງຜູ້ໃດກໍ ມຶງໃຫ້ຊິເຊື່ອແທ້ວ່າ ຜູ້ໃດກໍໄດ້ ເຂົ້າໃຈ ຜູ້ໃດກໍຫາເຊົ້າກິນຄ່ຳຄືກັນ ແມ່ນ ເຮັດຫຍັງກໍຢາກຍາກຫັ້ນແຫຼະ ຄັນລົງທຶນເຮັດກໍໄດ້ ແລະສ່ວນມາກບ້ານນອກພີ່ນ້ອງ ຄົນມີທຶນສ່ຳໜຶ່ງເຂົາ ສ່ວນມາກກໍມີແຕ່ລ້ຽງໝູກັນ ແທບທຸກຫຼັງຄາເຮືອນນັ້ນເດ້ ລ້ຽງເຮືອນໂຕສອງໂຕໄປຈັ່ງຊີ້ນະ ທຸລະກິດ ຖ້າຢ່າງຢູ່ໄທມັນກໍຫຼາຍຢ່າງແດ່ ເປັນຈັ່ງຊີ້ລະ ພີ່ນ້ອງຈ໋າ ມັນກະເວລາມັນກະໂອເຄເນາະຈ້າ ເວລາກໍສົມຄວນແລ້ວ ກໍຊິໄດ້ພັກຜ່ອນ ຕື່ນມາຄ່ອຍວ່າກັນໃໝ່. ສຳລັບນາງກໍວ່າຊິໄປໃສ ສ່ວນທາງພຸ້ນເພິ່ນກໍເປັນມື້ຢຸດວັນພັກຜ່ອນເນາະ ຂອງຄົນທີ່ອອກແຮງທຳງານຢູ່ໃນເມືອງ ສຸກເສົາອາທິດກໍຈະເປັນວັນພັກຜ່ອນຢູ່ກັບຄອບຄົວຢູ່ບ້ານ. ສ່ວນນາງກໍ ສ່ວນມາກກໍບໍ່ໄດ້ໄປໃສພີ່ນ້ອງ ບໍ່ໄດ້ໄປໃສດອກ ໄປໃສຄະ? ຖ້ານ້ຳມັນລົດຊິໄປຫາເຕີມໃສ? ບໍ່ໄດ້ມີປ້ຳນະຄະ. ຮ້ານຄ້າເຂົາກໍບໍ່ໄດ້ມີຈ້າ. ຮ້ານຄ້າໄປຊື້ນ້ຳມັນມາບໍ ເຂົາບໍ່ໄດ້ໃຫ້. ໃຫ້ແຕ່ເຕີມລົດ ເຂົາບໍ່ໄດ້ໃຫ້ມາຂາຍນະ. ແມ່ນ ບໍ່ມີນ້ຳມັນເຮົາຊິໄປໃສລະ ບໍ່ກ້າໄປໃສລະ ຜູ້ໃດກໍໄດ້. ເສດຖະກິດ ບໍ່ໃຫ້ກ້າອອກເຮືອນອອກຊານດອກ. ແມ່ນ ຂ້ອຍເຫັນເຂົາເຈົ້າແຊ ໝູ່ແຊ ອັນ ມີຮ້ານອາຫານເນາະ. ໂອ້ຍ ຄົນໄປໃສເບິດ ຄ່ຳມາກວ່າງຽບອິບຊິມຢູ່ ລົດຊິແລ່ນກໍບໍ່ມີ ເອີເຮີ້ຍ ນະ. ຫ້າງເຮີ້ງທີ່ວ່າຄົນເຄີຍພາໄປເລາະໄປຫຼິ້ນ ແບບຊື້ຫັ້ນຊື້ຢູ່ຊື້ກິນ ກໍບໍ່ມີຄົນໄປແລ້ວຄືເກົ່າລະ. ນ້ຳມັນອຶດ ແລ້ວເຂົາກໍ ນີ້ ເຄື່ອງຂອງກໍແພງ ເຂົາກໍບໍ່ແບບ ບໍ່ຢາກໄປຊື້ກິນຄືເກົ່າແລ້ວ ແບບນີ້ນະ. ວ່ານ້ຳມັນນີ້ຍອມ ອຶດອັນອື່ນຍັງຂາຍໄດ້ ອຶດນ້ຳມັນຄືໂຕຫຼັກ ຄືການໄປວຽກໄປງານ ຄືການຂັບຂີ່ທີ່ເຮົາໃຊ້ປະຈຳ. ແມ່ນ ວົກວົນວຽນໄປວຽນມາກໍເລື່ອງນ້ຳມັນນີ້ແຫຼະພີ່ນ້ອງເອີຍ. ດີແຕ່ມີໄຟໃຊ້ ດີແຕ່ມີໄຟໃຊ້. ຄັນອີ່ຫຼີ ຄັນມີນ້ຳມັນລົດນີ້ກໍຄືແບບ ໂອ້ ອັນໃດກໍຂັບເຄື່ອນສະບາຍຫັ້ນແຫຼະ. ພີ່ນ້ອງຈ໋າ ມາລາພາຈາກກັນນະຈ້າ ເວລາກໍໄລ່ແລ້ວຈ້າ. ຂອບຄຸນນະຄະ ທີ່ຍັງຄິດຮອດຄິດເຖິງພວກເຮົາສອງຄົນ ໄດ້ລົມກັນ ໄດ້ຄຸຍກັນ. ກໍບໍ່ໄດ້ມີຫຍັງມາກມາຍ ບໍ່ໄດ້ມີຫຍັງທີ່ຕື່ນເຕັ້ນ ແລ້ວກໍຄຸຍກັນເລື່ອງທຳມະດານະ ທຸກໆເທື່ອກັນເນາະຈ້າເນາະ. ຖາມສຸກຊີວິດ ແມ່ນ ການຢູ່ການກິນ ການໄປການມາ ແມ່ນ ບໍ່ມີຫຍັງຄືເກົ່າແຫຼະ. ຈັກຊິເຮັດຫຍັງຢູ່ນີ້ກະໄປວຽກ ຄ່ຳມາກະມາເຮືອນນອນ. ເອົາສ່ຳນີ້ແຫຼະພີ່ນ້ອງ ໄປກ່ອນ. ສະຫວັດດີຈ້າ ສະຫວັດດີ ຄ່ອຍວ່າກັນໃໝ່ເນາະ. ໂດຍກໍຊິພະຍາຍາມບໍ່ຖິ້ມຊ່ວງພີ່ນ້ອງ. ຖ້າເພິ່ນມີເວລາຊະ ສ່ວນມາກເພິ່ນເວລາວ່າງຂອງເພິ່ນກໍເປັນສຸກເສົາອາທິດ ກໍຈະໄດ້ລົມກັນນະຈ້າ. ປົກກະຕິກໍ